ܐܕܝܘܡ ܓܘ ܐܘܢܓܠܝܘܢ ܫܡܥ ܠܢ، ܐܘܢܓܠܝܘܢ ܕܐܘܢܓܠܣܛܐ ܝܘܚܢܢ، ܩܦܠܐܘܢ ܕ9، ܘܡܢ ܡܢܝܢܐ 39، ܘܩܦܠܐܘܢ ܕ10 ܗܠ ܡܢܝܢܐ ܕ22. ܐܘܢܓܠܝܘܢ ܕܐܕܝܘܡ ܝܠܗ ܒܘܬ ܪܥܝܐ ܛܒܐ ܘܥܪ̈ܒܐ. ܪܥܝܐ ܛܒܐ ܘܥܪ̈ܒܐ ܕܝܗ. ܡܠܦܢܢ ܝܫܘܥ ܡܫܝܚܐ ܗܡܫܐ ܟܐ ܡܠܦ ܠܢ ܒܦܫܝܛܘܬܐ ܘܟܐ ܝܗܒܠ ܠܒܐ، ܝܗܒܠ ܗܘ ܡܢܕܝ ܕܗܘ ܒܥܐ ܡܛܐ ܠܟܠܗ مستويات، ܝܥܢܝ ܠܟܠܗ ܫܘܝ̈ܐ. ܠܐܢܫ̈ܐ ܦܫܝ̈ܛܐ ܘܐܢܫ̈ܐ ܝܠܝܦ̈ܐ ܝܢ ܡܨܝܢ̈ܐ، ܡܪܢ ܝܫܘܥ ܡܫܝܚܐ ܥܕܢܐ ܕܗܡܙܡ، ܟܐ ܗܡܙܡ ܩܬ ܟܠܝܗܝ ܝܕܥܝ ܡܘܕܝ ܒܐܡܪܐ. ܗܡܙܡܢ ܦܫܝܛܬܐ، ܣܒܒ ܢܝܫܐ ܠܐ ܝܠܗ ܩܬ ܐܬܐ ܡܚܙܐ ܓܢܗ ܡܢܝ ܝܠܗ ܝܫܘܥ ܡܫܝܚܐ، ܝܢ ܡܐ ܟܡܐ ܝܕܥ ܘܟܡܐ ܠܐ ܝܕܥ. ܣܒܒ ܓܢܗ ܒܐܡܪܐ ܝܠܗ ܩܐ ܕܝܢ، ܐܢ ܡܢ ܥܠܡܐ ܗܡܙܘܡܐ ܝܘܢ ܩܐ ܕܝܘܟܘܢ ܠܐ ܝܬܘܢ ܦܪܡܘܝܐ. ܐܝܢܐ ܕܐܟܝ ܐܢ ܗܡܙܡܢ ܩܐ ܕܝܘܟܘܢ ܡܢ ܡܢܕܝ ܛܫܝܐ ܕܝܠܗ ܕܫܡܝܐ، ܕܐܟܝ ܒܬ ܦܪܡܝܬܘܢ ܠܗ؟ ܩܐ ܗܕܟ ܡܪܢ ܝܫܘܥ ܡܫܝܚܐ ܕܝܠܗ ܪܒܝ ܟܐ ܡܠܦ ܩܐ ܐܢܫܐ ܦܫܝܛܐ، ܪܥܝܐ ܘبسيط، ܕܗܘܢܐ ܕܝܗ، ܠܐ ܩܒܠ ܐܠܐ ܦܫܝܛܘܬܐ ܘܡܢܕܝ ܕܝܠܗ ܗܣܢܝ. ܠܐ ܐܝܟ ܪܒܐ ܪ̈ܒܝܐ ܕܐܝܬܠܢ، ܪܒܐ ܟܐ ܟܠܝ ܘܟܐ ܗܘܝ، ܗܡܙܘܡܐ ܡܢܕܝܢ̈ܐ ܩܬ ܡܚܙܝ ܩܐ ܐܢܫ̈ܐ ܐܝܢܐ ܝܠܝܦ̈ܐ ܘܐܝܢܐ ܡܬܡܨܝܢ̈ܐ ܘܚܒܪ̈ܢܐ ܓܘܪ̈ܐ ܡܦܠܘܚܐ ܘܬܚܡܢܝ̈ܬܐ ܘܡܢܕܝܢ̈ܐ ܩܬ ܟܠܗ ܩܬ ܦܝܫܐ ܛܠܝܩܬܐ ܠܐܢܫ̈ܐ ܟܠܝܗܝ ܘܦܝܫܐ ܠܐ ܦܘܪܡܝܬܐ ܩܐ ܦܫܝ̈ܛܐ ܘܡܣܟܢ̈ܐ. ܐܝܢܐ ܐܗܐ ܢܝܫܐ ܝܠܗ ܩܬ ܐܢܫܐ ܡܚܙܐ ܟܡܐ ܝܕܥ. ܐܝܢܐ ܡܪܢ ܝܫܘܥ ܡܫܝܚܐ ܢܝܫܐ ܕܝܗ ܝܗܘܐ ܩܬ ܡܠܦ ܟܡܐ ܐܢܢܩܝܬܐ ܝܠܗ ܕܝܕܥܝ ܒܘܬ ܡܠܟܘܬܐ ܕܫܡܝܐ ܡܘܚܒ̈ܝ. ܩܐ ܗܕܟ ܡܫܝܚܐ ܡܠܘܦܢ ܝܠܗ، ܘܐܢ ܥܒܕܚ ܚܕܟܡܐ ܡܬܒܩܝܢܘܬܐ، ܝܢ ܪܢܝܘܬܐ، ܝܢ تأمل ܒܐܘܢܓܠܝܘܢ ܕܐܕܝܘܡ ܒܬ ܚܙܚ ܢܝܫܐ ܕܡܪܢ ܝܫܘܥ ܡܫܝܚܐ ܝܠܗ ܩܬ ܡܚܙܐ ܠܢ، ܩܬ ܐܚܢܢ ܕܝܘܚ ܥܪ̈ܒܐ ܕܝܗ ܘܦܣܩܐ ܕܝܗ ܕܡܪܥܝܬܐ ܘܝܘܚ ܚܘܪܕܝܗ ܟܠܢ. ܒܬܚܡܢܝ̈ܬܐ ܘܒܐܢܫ̈ܐ ܦܪ̈ܝܫܐ. ܟܠܗ ܥܝܢܝܗܝ ܝܠܗ ܠܦܪܐ ܘܝܢ ܠܦܣܩܐ ܕܡܪܢ ܝܫܘܥ ܡܫܝܚܐ. ܒܦܫܝܛܘܬܐ، ببساطة ܕܐܘܢܓܠܝܘܢ ܐܕܝܘܡ ܒܬ ܚܙܚ ܠܗ ܐܢ ܬܚܡܢܚ ܠܗ ܐܕܝܘܡ ܕܡܪܢ ܗܘܡܙܡ ܠܗ ܒܘܬ ܓܢܒ̈ܐ ܘܒܘܬ ܓܠܠܝ̈ܐ ܘܝܢ ܓܝܣ̈ܐ ܘܒܘܬ ܕܐܢܝ ܕܒܝܩ̈ܐ ܒܚܩܐ ܘܝܢ ܕܐܒܐ ܕܐܬܐ ܚܛܦ ܠܗܘܢ ܝܢ ܒܪܒܙ ܠܗܘܢ ܝܢ ܒܘܬ ܪܥܝܐ ܛܒܐ ܕܗܘܡܙܡ ܠܗ، ܒܬ ܚܙܚ ܩܬ ܠܒܐ، ܩܬ center، ܩܢܛܪܘܢ ܕܐܘܐ ܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ ܝܠܗ ܦܣܩܐ ܕܝܗ، ܝܢܐ ܥܪ̈ܒܐ ܕܝܗ. ܐܢ ܐܚܢܢ ܡܬܚ ܠܗܘܢ ܚܕ ܛܘܦܣܐ، ܬܡܠ ܬܚܡܘܢܢ ܗܘܐ ܒܝܗ، ܡܘܕܝ ܝܠܗ ܠܒܐ، ܡܘܕܝ ܒܥܐ ܕܡܠܦ ܠܢ ܡܪܢ ܝܫܘܥ ܡܫܝܚܐ. ܝܥܢܝ، ܒܝܗܒܐ ܝܠܗ ܩܐ ܕܝܢ ܩܬ ܓܘ ܦܠܓܐ ܝܬܘܢ ܐܚܬܘܢ ܥܪ̈ܒܐ ܕܝܝ ܘܦܣܩܐ ܕܝܝ، ܐܢܐ ܐܬܐ ܠܝ ܩܐ ܕܝܘܟܘܢ. ܐܝܢܐ ܚܘܕܪ̈ܢܐ ܕܝܘܟܘܢ ܐܝܬܢ ܡܢܕܝܢ̈ܐ ܦܪ̈ܝܫܐ ܘܬܚܡܢܝ̈ܬܐ ܦܪ̈ܝܫܐ، ܢܝܫܝܗܝ ܝܠܗ ܩܬ ܐܘܐ ܥܪܒܐ ܝܢ ܐܢܝ ܦܣܩ̈ܐ، ܐܢܝ ܕܝܢܐ ܙܒܝܢ̈ܐ ܒܕܡܐ ܕܡܪܢ، ܘܐܢܝ ܐܬܐ ܠܗ ܡܪܢ ܩܐ ܕܝܗܝ ܩܬ ܦܝܫܝ ܩܛܝܠ̈ܐ ܝܢ ܡܝܬܝ ܡܘܬܐ ܪܘܚܢܝܐ. ܐܢ ܐܬܚ ܚܙܚ ܡܢ ܚܕ ܓܒܐ، ܐܕܝܘܡ ܗܡܙܘܡܐ ܝܠܗ ܡܪܢ ܒܘܬ ܓܢܒ̈ܐ ܘܓܝܣ̈ܐ. ܓܢܒܐ ܘܓܝܣܐ. ܐܦ ܐܢܝ ܬܪܘܝܗܝ ܝܢܐ ܦܠܚܝ ܫܩܠܝ ܡܢܕܝ ܕܠܐ ܝܠܗ ܕܝܗܝ. ܒܚܝܠܐ ܫܩܠܝ ܠܗ، ܒܛܫܘܐ ܫܩܠܝ ܠܗ. ܒܐܡܪܐ ܝܢܐ ܓܢܒܐ ܗܘ ܕܠܐ ܥܒܪ ܡܢ ܬܪܥܐ ܕܥܪ̈ܒܐ ܓܢܒܐ ܝܠܗ ܘܓܝܣܐ. ܝܥܢܝ ܗܘ ܕܠܐ ܐܬܐ ܕܘܙ ܘܒܘܬ ܒܫܡܐ ܕܐܠܗܐ ܕܝܠܗ ܐܬܝܐ ܩܬ ܡܝܬܐ ܬܚܡܢܝ̈ܬܐ ܦܪ̈ܝܫܐ ܝܠܗ ܓܢܒܐ ܘܓܝܣܐ. ܓܢܒܐ ܝܠܗ ܒܐܬܐ، ܡܘܕܝ ܫܘܚܠܦܐ ܒܝܠ ܓܢܒܐ ܘܓܝܣܐ؟ ܓܢܒܐ ܝܠܗ ܕܐܬܐ ܠܒܝܬܘܟ، ܡܬܘ مخطط، ܒܫܩܠ ܒܐܬܐ ܠܒܝܬܐ ܕܐܘܐ ܘܕܐܘܐ ܐܚܪܢܐ ܒܥܒܪ ܓܘ محل ܒܥܒܕ. ܐܝܢܐ ܓܝܣܐ ܕܝܠܗ ܐܝܢܐ ܐܢܝ لصوص ܩܪܝ ܠܗ ܒܥܪܒܝ. ܐܝܢܐ ܐܢܝ ܐܢܫ̈ܐ ܕܠܐ ܝܕܥܝ ܡܢܝ ܝܠܗ ܐܬܐ ܒܐܘܪܚܐ. ܢܦܠܝ ܒܐܘܪܚܐ ܡܫܠܚܝ ܠܗ. ܢܦܠܝ ܒܚܕܐ ܕܘܟܬܐ ܓܘ ܐܘܪܚܐ ܒܕܒܩܝ ܠܗ، ܒܓܢܒܝ ܠܗ، ܐܢܝ قطاعي الطرق. ܐܢܝ ܓܝܣ̈ܐ ܡܘܕܝ ܥܒܕܝ، ܓܢܒܝ ܘܩܛܠܝ ܘܒܪܒܙܝ. ܡܪܢ ܒܐܡܪܐ ܝܠܗ، ܐܢܝ ܝܢܐ ܕܠܐ ܥܒܪ ܒܬܪܥܐ ܕܘܙ، ܕܠܐ ܐܬܐ ܒܫܡܐ ܕܐܠܗܐ، ܟܠܗ ܝܢܐ ܓܢܒ̈ܐ ܘܓܝܣ̈ܐ. ܘܡܢܕܪܫ ܗܡܙܘܡܐ ܝܠܗ ܡܪܢ ܩܐ ܕܝܢ ܒܘܬ ܕܒܝܩܐ ܒܚܩܐ، الأجير. الأجير ܕܒܝܩܐ ܒܚܩܐ، ܝܥܢܝ ܡܥܢܝܐ ܡܘܕܝ؟ ܡܥܢܝܐ ܐܢܐ ܐܝܬܠܝ ܚܕ ܟܘܬܢܐ ܕܥܪ̈ܒܐ، ܝܢ ܚܕ ܒܩܪܐ ܐܝܬܠܝ، ܡܝܬܢ ܚܕ ܦܠܚܐ، ܝܗܒܢ ܙܘܙ̈ܐ، ܐܡܪܢ ܩܐ ܕܝܗ ܡܣܡ ܒܠܐ ܐܠܗ. ܡܪܥܝ ܠܗܘܢ ܩܐ ܕܝܝ ܐܢܝ ܦܣܩ̈ܐ ܕܝܝ، ܐܢܝ، ܡܪܥܝ ܠܗܘܢ ܕܝܝ. ܡܪܢ ܒܐܡܪܐ ܝܠܗ بكل بساطة. ܗܕܟܐ ܥܒܕ ܠܗ ܐܠܗܐ ܩܐ ܛܘܦܣܐ ܕܝܗܘܕܝ̈ܐ. ܝܗܘܕܝ̈ܐ ܡܪܝܐ ܐܠܗܐ ܩܡ ܓܒܐ ܠܗܘܢ ܡܢ ܥܠܡܐ ܟܠܝܗܝ ܘܝܗܒܠܗ ܡܫܘܪܝܐ ܠܗ ܐܗܐ ܡܫܚܕܬܐ، ܐܗܐ ܡܠܦܬܐ، ܒܘܬ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܒܢܝ̈ ܝܗܘܕܝ̈ܐ، ܩܐ ܕܐܬܝ ܡܣܡܝ ܒܠܐ، ܩܐ ܕܐܢܝ ܗܘܝ ܡܣܘܡܐ ܒܠܐ ܠܐܠܗܐ ܡܢܕܝ ܕܝܠܗ ܣܘܦܝܐ ܓܘ ܐܝܕܗ، ܓܘ ܐܝܕܬ̈ܐ ܕܝܗܝ. ܐܝܢܐ ܐܢܝ ܡܘܕܝ ܥܒܕ ܠܗܘܢ، ܐܢܝ ܝܗܘܕܝ̈ܐ، ܡܘܕܝ ܥܒܕ ܠܗܘܢ؟ ܥܒܕ ܠܗܘܢ ܩܐ ܕܓܢܝܗܝ ܪܡ ܠܗܘܢ، ܫܒܝܩ ܠܗܘܢ ܩܐ ܐܠܗܐ. ܠܐ ܚܩܪ ܠܗܘܢ ܓܢܝܗܝ، ܫܒܝܩ ܠܗܘܢ ܩܐ ܡܣܟܢܐ. ܡܘܦܠܚ ܠܗܘܢ ܗܘ ܫܘܠܛܢܐ، أمانة، ܗܝܡܢܬܐ، ܕܗܘܐ ܝܗܒܠܬܐ ܒܐܝܕܝܗܝ، ܡܘ ܥܒܝܕܐ ܠܗܘܢ؟ ܩܡ ܡܦܠܚܝ ܠܗ ܩܐ مصالح ܕܓܢܝܗܝ. ܐܢܝ ܪܡ ܠܗܝ ܘܗܡܙܡܢ ܘܦܘܩܕܢ̈ܐ ܕܐܠܗܐ ܘܝܗܘܕܝ̈ܐ ܡܗܘܡܢ̈ܐ ܟܠܝܗܝ ܐܚܪܢܐ ܐܢܝ ܟܦ ܠܗܘܢ ܘܐܢܝ ܩܡ ܡܪܡܝ ܠܗ ܓܢܝܗܝ. ܣܒܒ ܡܘ؟ ܣܒܒ ܠܐ ܝܢܐ ܕܝܗܝ، ܡܪܢ ܒܐܡܪܐ ܝܠܗ. ܣܒܒ ܠܐ ܝܢܐ، ܗܘ ܕܒܝܩܐ ܒܚܩܐ، ܠܐ ܝܢܐ ܥܪ̈ܒܐ ܕܝܗ ܩܐ ܕܡܣܡ ܒܠܐ ܘܐܟܠ ܚܡ ܕܝܗ. ܐܚܟܝ ܒܐܟܠ ܚܡ ܕܓܢܗ. ܣܒܒ ܐܘܢ ܡܪܐ ܕܡܘܕܝ، ܡܪܐ ܕܗܘ ܙܘܙܐ ܕܫܩܠ ܠܗ ܡܢ ܡܪܐ ܕܦܣܩܐ. ܝܥܢܝ ܗܘܢܗ ܘܬܚܡܢܬܗ ܟܠܗ ܝܢܐ ܩܐ ܕܡܛܐ ܪܫ ܕܝܪܚܐ، ܫܩܠ ܙܘܙ̈ܐ ܘܐܙܠ. ܐܝܟܐ ܒܐܟܠܝ، ܐܝܟܐ ܕܐܟܝ ܒܫܬܝ، ܡܢܝ ܕܐܟܝ ܡܢܛܪ ܠܗܘܢ، ܐܢܝ ܠܐ ܝܢܐ ܚܡ ܕܝܗ. ܣܒܒ ܗܘ ܡܢ ܕܐܘܐ ܟܠܗ ܫܘܠܐ ܡܘܕܝ ܒܥܐ، ܒܥܐ ܐܚܟܝ ܗܘ ܚܩܐ ܕܝܗ ܫܩܠ ܠܗ. ܘܗܪ ܗܕܟ ܥܕܢܐ ܕܐܬܐ ܕܐܟܝ ܡܪܢ ܒܐܡܪܐ ܝܠܗ ܐܬܐ ܕܐܒܐ، ܒܐܡܪܐ ܥܪܩ ܗܘ ܕܝܠܗ ܕܒܝܩܐ ܒܚܩܐ. ܡܘ ܝܥܒܕ؟ ܥܪܩ ܘܫܒܩ. ܣܒܒ ܡܘ؟ ܣܒܒ ܠܐ ܝܢܐ ܕܝܗ. ܕܐܟܝ ܕܐܚܢܝ ܐܡܪܚ، ܐܢܐ ܐܢ ܒܝܬܝ ܩܕ ܠܗ، ܘܝܕܥܢ ܒܢܘܢܝ ܘܒܢܬܝ ܝܢܐ ܓܘ ܒܝܬܐ، ܘܗܘܢܐ ܬܡܐ ܩܝܕܐ، ܚܘ ܠܐ ܣܦܪܢ ܐܢܐ ܩܕ ܟܠܢ ܢܘܪܐ ܟܡܐ ܘܩܕ ܡܩܕܢ ܠܗ. ܣܒܒ ܐܘܐ ܒܝܬܐ ܕܝܝ ܝܠܗ. ܡܘ ܒܬ ܥܒܕܢ؟ ܟܡܐ ܕܡܨܢ ܒܥܒܪܐ ܝܢܐ ܩܕ ܡܦܪܩܢ ܠܗܘܢ، ܩܕ ܡܦܠܛܢ ܠܗܘܢ ܒܢܬܝ ܘܟܠܦܬܝ ܘܐܢܝ ܐܢܫ̈ܐ ܕܒܝܬܐ ܚܡܢ ܠܗܘܢ. ܐܝܢܐ ܫܒܒܝ ܘجيراني، ܫܒܒܝ ܘܐܢܝ ܕܚܕܪܘܢܐ ܕܝܝ ܡܘ ܒܬ ܐܡܪܝ؟ ܪܒܐ ܪܒܐ ܒܫܩܠܝ تليفون ܡܚܒܪܝ ܩܐ إطفائية، ܒܐܡܪܝ ܬܝܡܘܢ، ܗܝ ܗܘܐ ܠܗ ܢܘܪܐ ܠܐܟܐ، ܘܒܬ ܗܘܝܢ ܓܫܘܩܐ ܡܢ ܪܚܩܐ. ܗܕܟܐ ܝܠܗ ܗܘ ܕܗܘܐ ܕܒܝܩܐ ܒܚܩܐ. ܘܗܕܟܐ ܝܠܗ ܗܘ ܕܠܐ ܫܩܠ ܠܗ ܗܝ ܗܝܡܢܬܐ ܕܝܠܗ ܝܫܘܥ ܡܫܝܚܐ ܝܗܒܐ ܩܐ ܕܝܗ ܐܝܟ ܓܢܗ. ܒܬ ܗܘܐ ܡܘܕܝ؟ ܒܬ ܗܘܐ ܢܛܘܪܐ. ܐܝܢܐ ܚܕ ܕܝܠܗ ܡܢܕܝ ܕܝܗ، ܡܘ ܒܬ ܥܒܕ؟ ܒܠܟܐ ܓܢܗ ܕܒܚ ܠܗ، ܠܐ ܒܠܟܐ، ܐܝܢܐ ܓܢܗ ܒܕܒܚ ܠܗ ܩܐ ܒܘܬ ܕܐܢܝ ܕܝܢܐ ܕܝܗ. ܐܝܢܐ ܚܕ ܐܢܫܐ ܕܝܠܗ ܕܒܝܩܐ ܒܚܩܐ، ܐܘܐ ܐܢܫܐ ܠܐ ܝܠܗ ܚܡ ܕܝܗ ܐܚܟܝ ܓܢܗ. ܝܥܢܝ ܡܪܢ ܒܐܡܪܐ ܝܠܗ ܩܐ ܦܣܩ̈ܐ ܕܝܗ ܚܙܝܡܘܢ، ܟܕ ܐܚܬܘܢ ܕܝܬܘܢ ܬܚܡܢܘܢ ܚܙܝܡܘܢ، ܐܢܝ ܕܦܠܚܐ ܝܢܐ ܒܚܩܐ، ܠܐ ܝܢܐ ܪܒܐ ܐܟܠܐ ܚܡ ܕܝܘܟܘܢ ܐܝܟ ܕܐܢܝ ܝܗܘܕܝ̈ܐ، ܘܐܘܦ ܐܝܟ ܐܕܝܐ ܪܒܐ ܕܝܢ ܕܐܝܬܠܢ ܐܚܢܢ، ܐܚܟܝ ܩܕ ܩܢܝ ܘܠܐ ܐܟܠܝ ܚܡ. ܡܢܕܪܫ ܡܪܢ ܒܐܡܪܐ ܝܠܗ، ܗܠܐ ܦܐܪܐ ܝܠܗ ܓܘ ܦܠܓܐ ܘܓܫܘܩܐ، ܒܐܡܪܐ ܕܐܒܐ ܐܬܐ ܒܬ ܚܛܦ ܠܗܘܢ. ܥܪܩ ܕܒܝܩܐ ܒܙܘܙܐ، ܘܐܝܢܐ ܕܐܒܐ ܐܬܐ ܚܛܦ ܠܗܘܢ. ܕܐܒܐ ܐܬܐ، ܕܐܒܐ ܝܠܗ ܣܛܢܐ ܘܒܢܘܢ̈ܐ ܕܝܗ. ܣܛܢܐ ܐܝܬܠܗ ܒܢܘܢ̈ܐ، ܐܢܝ ܕܟܐ ܦܠܚܝ ܒܝܫܬܐ. ܐܝܟ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ، ܗܘܝܡܘܢ ܗܫܝܪ ܡܢ ܢܒܝ̈ܐ ܕܓܠܐ ܕܐܬܝ ܠܘܟܘܢ ܒܠܒܫܬܐ ܕܦܐܪ̈ܐ، ܐܝܢܐ ܡܢ ܓܘܐ ܝܢܐ ܕܐܒ̈ܐ ܚܛܘܦ̈ܐ. ܕܐܒ̈ܐ ܚܛܘܦ̈ܐ ܗܡܫܐ ܡܘܕܝ ܝܠܗ ܬܚܡܢܬܐ؟ ܝܠܗ ܩܕ ܐܬܐ ܩܛܠ، ܩܕ ܡܒܪܒܙ، ܟܠܦ، ܘܩܕ ܥܒܕ ܥܠܕܝܬܐ. ܠܐ ܒܥܒܕ، ܡܦܠܚ ܠܗܘܢ ܟܠܗ ܒܢܘܢ̈ܐ ܩܐ ܡܘܕܝ؟ ܩܕ ܩܛܠܝ ܩܐ ܕܗܘ ܦܐܪܐ. ܡܦܠܚ ܠܗܘܢ ܟܠܗ ܒܢܘܢ̈ܐ، ܝܥܢܝ ܡܥܢܝܐ ܟܠܗ ܐܢܫ̈ܐ ܕܝܢܐ ܝܗܒܐ ܚܝܘܬܝܗܝ ܩܐ ܣܛܢܐ، ܡܦܠܚ ܠܗܘܢ ܩܬ ܡܢܦܠ ܠܗܝ ܩܐ ܟܠܗ ܐܢܝ ܕܝܢܐ ܓܘܒܝ̈ܐ ܓܘ ܚܛܝܬܐ ܘܠܐ ܦܪܩܝ. ܕܐܟܝ ܕܐܕܝܘܡ ܝܘܡܐ ܒܚܙܝܐ ܝܘܚ ܡܦܠܘܚܐ ܝܠܗ ܣܛܢܐ ܪܒܐ ܐܢܫ̈ܐ ܩܬ ܡܚܝ ܕܪܩܘܒܠ ܥܕܬܐ ܘܕܪܩܘܒܠ ܡܫܝܚܐ. ܐܢܝ ܝܢܐ ܐܢ ܕܐܒ̈ܐ ܕܡܦܠܘܚܐ ܝܠܗ ܣܛܢܐ ܩܬ ܡܬܠܩܝ، ܩܬ ܡܒܪܒܙܝ ܘܪܒܐ ܓܗ̈ܐ ܣܛܢܐ ܟܐ ܦܠܚ ܓܘ ܬܚܡܢܝܬ̈ܐ ܕܝܢ، ܝܥܢܝ ܐܦ ܓܘ ܬܚܡܢܬܐ ܕܝܝ ܘܬܚܡܢܬܐ ܕܝܘܟܘܢ ܒܬ ܦܠܚ. ܕܐܟܝ؟ ܗܝ ܥܕܢܐ ܕܡܚܐ ܕܪܩܘܒܠ ܕܡܫܝܚܐ ܘܕܪܩܘܒܠ ܕܐܠܗܐ ܘܙܪܥ ܫܟܘܬܐ ܘܗܘܚ ܡܛܪܛܘܡܐ ܘܗܘܚ ܩܒܠܐ ܘܗܘܚ ܟܠ ܥܕܢܐ ܠܐ ܪܙܝ ܒܦܘܠܚܢܐ ܕܐܠܗܐ. ܩܐ ܗܕܟ ܡܘܚܒ̈ܝ، ܟܠܗ ܕܐܝܐ ܕܐܘܢܓܠܝܘܢ ܕܐܕܝܘܡ ܒܐܡܪܐ ܝܘܚ ܩܬ ܡܪܢ ܒܥܐ ܕܡܛܐ ܠܢ ܩܬ ܐܚܬܘܢ ܝܬܘܢ ܓܘ ܥܠܡܐ ܝܬܘܢ ܚܘܪܕܝܐ ܡܢ ܟܠ ܓܒܢ̈ܐ. ܗܝܟ ܚܕ ܡܢ ܕܐܢܝ ܠܐ ܝܢܐ ܕܝܗ ܦܣܩܐ. ܘܐܡܝܪܗ ܩܐ ܕܝܢ: ܐܢܐ ܝܘܢ ܪܥܝܐ ܛܒܐ، ܘܪܥܝܐ ܛܒܐ ܕܓܢܗ ܕܒܚ ܠܗ ܡܢ ܓܒܐ ܕܥܪ̈ܒܐ. ܚܙܝܡܘܢ، ܗܘ ܕܠܐ ܝܠܗ ܪܥܝܐ، ܗܘ ܕܐܬܐ ܠܢ ܒܐܘܪ̈ܚܬܐ ܦܫܝ̈ܠܐ، ܐܘܐ ܒܬ ܩܛܠ ܠܗ ܩܐ ܥܪ̈ܒܐ. ܗܘ ܕܗܘܐ ܕܒܝܩܐ ܒܗܩܐ، ܐܘܦ ܐܘܐ ܒܬ ܥܪܩ ܘܒܫܒܩ. ܘܐܝܢܐ ܗܘ ܕܐܬܐ ܐܘܦ ܙܐ ܒܠܒܫܬܐ ܕܦܐܪܐ، ܘܐܗܐ ܙܐ ܢܝܫܐ ܕܝܗ ܝܠܗ ܩܐ ܩܛܠܐ ܘܡܡܝܬܬܐ ܕܐܢܝ ܕܝܢܐ ܡܗܘܡܢ̈ܐ. ܐܝܢܐ ܐܚܟܝ ܚܕ ܝܠܗ ܪܥܝܐ ܛܒܐ. ܝܠܗ ܝܫܘܥ ܡܫܝܚܐ. ܕܐܡܝܪܗ ܪܥܝܐ ܛܒܐ ܒܥܒܪ ܡܢ ܬܪܥܐ ܘܢܛܘܪܐ ܦܬܚ ܠܗ ܬܪܥܐ ܘܥܒܪ ܘܩܪܒ ܥܪ̈ܒܐ ܘܥܪ̈ܒܐ ܕܝܗ ܦܠܛܝ. ܪܥܝܐ ܛܒܐ ܝܗܒܠ ܚܝ̈ܐ، ܠܐ ܩܛܠ ܐܝܟ ܕܐܒܐ ܘܠܐ ܩܛܠ ܓܢܗ ܐܝܟ ܓܢܒܐ. ܘܐܘܦ ܙܐ ܒܐܡܪܐ ܟܐ ܝܕܥܝ ܠܗ ܩܠܗ. ܝܕܥ ܚܕ ܚܕ، ܫܡܐ ܕܚܕ ܚܕ ܡܢܢ ܟܐ ܝܕܥ ܠܗ ܡܪܢ ܝܫܘܥ ܡܫܝܚܐ. ܣܒܒ ܩܐ ܚܕ ܚܕ ܡܢܢ ܐܬܐ ܠܗ ܩܬ ܦܪܩ ܠܢ ܘܝܗܒܠ ܐܡܢܐ، ܝܗܒܠ ܫܠܡܐ، ܝܗܒܠ ܪܗܬܘܬܐ ܓܘ ܚܝܘܬܢ. ܒܐܡܪܐ ܘܗܘܐ ܡܢܕܝ ܦܪܝܥܐ ܩܐ ܕܝܗܝ. ܝܥܢܝ ܡܙܝܕ ܠܗ ܩܐ ܕܐܢܝ ܕܗܡܢܝ ܒܕܐܗܐ ܪܥܝܐ ܛܒܐ، ܡܢܕܝ ܒܬ ܦܐܫ ܡܘܙܝܕܐ ܩܐ ܕܝܗܝ. ܩܐ ܗܕܟܐ ܐܕܝܘܡ ܫܡܥܚ ܠܩܠܐ ܕܪܥܝܐ ܕܝܢ ܕܝܠܗ ܝܫܘܥ ܡܫܝܚܐ. ܡܬܚ ܠܗ ܪܥܝܐ ܕܝܢ ܩܕܡܢ ܘܐܙܚ ܒܬܪܗ. ܗܘܚ ܗܫܝܪ ܡܢ ܕܐܗܐ ܥܠܡܐ. ܣܒܒ ܐܘܢ ܒܬ ܐܬܐ ܩܬ ܓܢܒ ܘܩܬ ܡܘܕܝ؟ ܩܬ ܡܡܝܬ ܘܡܒܪܒܙ. ܪܥܝܐ ܛܒܐ ܡܘ ܐܡܝܪܗ ܩܐ ܕܝܢ ܐܕܝܘܡ ܝܘܡܐ؟ ܓܘ ܫܘܪܝܐ ܕܐܘܢܓܠܝܘܢ ܩܪܐ ܠܢ ܐܡܝܪܗ: ܠܕܝܢܬܐ ܐܬܐ ܠܝ ܠܐܗܐ ܥܠܡܐ، ܕܚܙܝ ܐܢܝ ܕܠܐ ܝܢܐ ܒܚܙܝܐ، ܘܦܝܫܝ ܣܡܝ̈ܐ ܐܢܝ ܕܒܚܙܝܐ ܝܢܐ. ܝܗܘܕܝ̈ܐ ܚܙܐ ܗܘܐ ܠܗܘܢ ܩܐ ܐܠܗܐ ܕܡܘܫܐ ܘܦܘܠܚܢܐ ܕܝܗ ܘܕܢܒܝ̈ܐ. ܐܝܢܐ ܡܘ ܐܡܝܪܗܘܢ؟ ܐܡܝܪܗܘܢ ܗܡܢܚ، ܐܝܢܐ ܥܕܢܐ ܕܐܬܐ ܠܗ ܚܙܐ ܠܗܘܢ ܩܬ ܠܐ ܒܐܠܗܐ ܝܢܐ ܗܡܘܢܐ ܘܠܐ ܒܡܫܝܚܐ ܕܦܝܫ ܠܗ ܫܘܕܪܐ ܡܢ ܐܠܗܐ، ܐܠܐ ܡܘܪܡ ܠܗܘܢ ܓܢܝܗܝ ܘܩܛܠ ܠܗܘܢ ܩܐ ܪܒܐ ܘܙܝܠ ܠܗܘܢ ܓܘ ܬܠܩܬܐ. ܘܣܒܒ ܐܢܝ ܠܐ ܫܒܩܝ ܥܒܪܝ ܕܐܟܝ ܕܒܐܡܪܐ ܝܠܗ ܟܬܒܐ ܩܕܝܫܐ، ܘܠܐ ܫܒܩܝ ܐܚܪ̈ܢܐ ܩܬ ܥܒܪܝ. ܐܘܦ ܐܚܢܢ ܐܕܝܘܡ ܝܘܡܐ ܡܘܚܒ̈ܝ ܡܫܝܚܝ̈ܐ ܐܝܬܠܢ ܕܐܘܐ ܦܨܠܐ. ܡܢܝ ܪܒܐ ܡܢܢ، ܝܢ ܚܕ ܣܗܡܐ ܡܢܢ، ܗܠܐ ܪܥܝܐ ܕܝܗ ܠܐ ܝܠܗ ܝܫܘܥ ܡܫܝܚܐ. ܩܐ ܗܕܟ ܐܕܝܘܡ ܗܘܚ ܗܫܝܪ ܘܠܐ ܦܝܫܚ ܐܘܠܕܝ̈ܐ. ܗܘܚ ܗܫܝܪ ܘܠܐ ܦܝܫܚ ܐܘܠܕܝ̈ܐ. ܡܒܩܪܚ ܩܐ ܓܢܢ، ܒܫܡܥܐ ܝܘܚ ܩܠܐ ܕܪܥܝܐ ܕܝܢ؟ ܩܠܐ ܕܡܢܝ ܒܫܡܥܐ ܝܘܚ؟ ܣܒܒ ܡܪܢ ܐܡܝܪܗ: ܥܪ̈ܒܐ ܟܐ ܫܡܥܝ ܩܠܝ. ܡܘܕ ܩܠܐ ܟܐ ܫܡܥܚ؟ ܩܠܐ ܕܐܡܪ ܩܐ ܕܝܢ: ܐܢܐ ܐܘܐ ܒܥܝܢ ܡܢܘܟܘܢ ܦܠܚܝܬܘܢ. ܗܘܝܬܘܢ ܒܢܛܪܐ ܦܘܩܕܢܐ ܕܒܒܢ ܕܫܡܝܐ. ܙܠܐ ܝܘܚ ܒܬܪ ܕܗܘ ܪܥܝܐ ܕܝܠܗ ܩܕܡܝܐ ܘܐܚܢܢ ܒܬܪܗ، ܝܢ ܪܥܝܢ ܙܠܐ ܝܠܗ ܒܕܐܘܐ ܦܨܠܐ ܘܐܚܢܢ ܝܘܚ ܒܐܘܪ̈ܚܬܐ ܕܓܢܢ ܓܘܓܐ ܕܐܟܝ ܒܥܝܚ؟ ܫܡܥܐ ܝܘܚ ܩܠܐ ܕܪܥܝܐ بوضوح، ܒܨܦܝܘܬܐ، ܕܐܟܝ ܗܘܚ ܡܚܕܕܐ، ܝܢ ܗܠܐ ܝܘܚ ܓܘ ܕܘܪܫܐ، ܝܢ ܗܠܐ ܝܘܚ ܓܘ ܟܠܦܐ، ܝܢ ܗܠܐ ܝܘܚ ܓܘ ܟܪܒܐ، ܝܢ ܝܘܚ ܗܠܐ ܐܘܐ ܐܡܝܪܗ ܘܐܘܐ ܙܡܝܪܗ ܘܐܘܐ ܬܘܢܝ ܠܗ؟ ܪܥܝܐ ܒܥܐ ܕܫܡܥܚ ܐܠܗ ܘܗܘ ܝܠܗ ܗܘ ܡܬܠܐ، ܗܘ ܛܘܦܣܐ ܫܦܝܪܐ ܩܐ ܚܝܘܬܢ. ܡܘܚܒ̈ܝ، ܝܘܚ ܓܘ ܕܐܘܐ ܥܠܡܐ ܕܥܝܩܘܬܐ، ܡܢ ܟܠܗ ܓܒܢ̈ܐ ܦܝܫܐ ܝܘܚ ܚܘܪܕܝܐ. ܟܠܗ ܒܥܝ ܕܩܛܠܝ ܠܗ ܥܕܬܐ ܕܡܫܝܚܐ. ܟܠܗ ܒܥܐ ܡܟܡܝ ܠܗ ܒܝܘܠܦܢܐ ܕܡܪܢ ܝܫܘܥ ܡܫܝܚܐ. ܐܝܢܐ ܐܕܝܘܡ ܫܡܥܚ ܠܪܥܝܐ ܕܝܢ ܕܒܐܡܪܐ ܝܠܗ: ܥܪ̈ܒܝ ܟܐ ܝܕܥܝ ܠܝ، ܟܐ ܝܕܥܝ ܩܠܝ، ܒܬܪ ܢܘܟܪ̈ܝܐ ܠܐ ܐܙܠܝ. ܒܚܬܡܢ ܐܝܐ ܗܡܙܡܢ ܕܝܝ ܒܕܐܝܐ ܡܘܚܒ̈ܝ. ܚܕܐ ܐܓܪܬܐ ܡܢ ܡܪܢ ܝܫܘܥ ܡܫܝܚܐ ܝܗܒܐ ܝܠܗ ܩܐ ܟܠ ܚܕ ܒܒܐ، ܐܘܦ ܩܐ ܝܡܐ، ܘܩܐ ܟܠ ܚܕ ܡܣܘܡܐ ܝܠܗ ܒܠܐ ܠܒܢܘܢ̈ܐ، ܘܟܠ ܡܫܬܐܠܢܐ، ܟܠ ܡܫܬܐܠܢܘܬܐ ܕܐܝܬ ܠܗ، إنه ܗܫܝܪ ܗܘܚ، ܠܐ ܗܘܚ ܓܢܒ̈ܐ. ܠܐ ܗܘܚ ܓܢܒ̈ܐ. ܘܠܐ ܗܘܚ ܐܘܦ ܙܐ ܡܢ ܐܢܫ̈ܐ ܕܒܝܩ̈ܐ ܒܗܩܐ. ܕܐܟܝ ܕܦܠܚܐ ܝܘܚ ܩܐ ܓܢܢ، ܦܠܚܚ ܩܐ ܕܐܢܝ ܕܝܢܐ ܣܘܦܝ̈ܐ ܓܘ ܐܝܕܬܢ. ܘܐܘܦ ܙܐ ܗܘܚ ܡܗܘܡܢ̈ܐ، ܦܠܚܚ ܩܐ ܒܢܘܢ̈ܢ، ܩܐ ܒܢܬܢ، ܩܐ ܕܗܘ ܦܘܠܚܢܢ، ܩܐ ܟܠ ܫܘܠܐ ܕܐܟܝ ܕܦܠܚܚ ܩܐ ܓܢܢ. ܠܐ ܚܫܒܚ ܐܠܗܐ ܐܢܫ̈ܐ ܠܐ ܝܢܐ ܒܚܙܝܐ ܠܢ، ܐܝܢܐ ܐܠܗܐ ܒܚܙܝܐ ܝܠܗ ܡܘܕܝ ܒܦܠܚܐ ܝܘܚ. ܐܠܗܐ ܝܕܥ ܡܘܕܝ ܝܘܚ ܓܘ ܠܒܢ، ܡܘܕܝ ܝܠܗ ܬܚܡܢܬܢ. ܡܢ ܓܘܝܐ ܗܘܚ ܨܦܝ̈ܐ، ܦܘܠܚܢܢ ܟܠܗ ܒܬ ܗܘܐ ܨܦܝܐ. ܐܢ ܐܚܢܢ ܝܘܚ ܡܫܬܐܠܢ̈ܐ، ܓܪܓ ܐܢܐ ܥܒܕܚ ܠܗܘܢ ܘܠܐ ܒܣ ܗܕܟ، ܐܠܐ ܥܒܕܚ ܚܕ ܐܓܘܢܐ، ܚܕ ܦܠܫܐ ܕܪܩܘܒܠ ܕܗܘ ܕܫܡܢ ܕܝܢ ܕܝܠܗ ܪܘܚܢܝܐ. ܗܘ ܕܫܡܢ ܒܥܐ ܩܛܠ ܠܗ ܩܐ ܟܠܗ ܕܝܢܐ ܡܗܘܡܢ̈ܐ ܒܦܪܘܩܢ ܝܫܘܥ ܡܫܝܚܐ، ܘܕܒܚܚ ܓܢܢ، ܕܒܚܚ ܓܢܢ ܕܣܒܒ ܪܥܝܢ ܡܠܘܦܐ ܝܠܗ، ܪܥܝܐ ܛܒܐ ܓܢܗ ܟܐ ܕܒܚ. ܓܘ ܕܐܝܐ ܥܕܢܐ ܕܨܘܡܐ ܡܪܢܝܐ ܕܝܘܚ ܓܘܗ، ܟܝܡܚ ܠܗܘܢ ܥܝܢ̈ܢ ܘܐܡܪܚ: ܝܐ ܡܪܢ، ܡܫܡܥ ܠܢ ܩܠܘܟ ܕܐܢܬ ܝܘܬ ܪܥܝܐ. ܦܬܘܚ ܠܗܘܢ ܥܝܢ̈ܢ ܩܕ ܝܕܥܚ ܐܝܟܐ ܐܙܠܚ ܘܐܝܟܐ ܐܬܚ، ܣܒܒ ܨܘܡܐ ܝܠܗ ܩܕ ܐܢܫܐ ܦܐ ܕܐܪ ܗܘܐ ܡܗܘܡܢܐ ܘܗܘܐ ܒܫܡܥܐ ܩܠܐ ܕܪܥܝܐ. ܙܐ ܡܢܕܝ ܐܚܪܝܐ ܒܐܡܪܐ ܝܢܐ، ܐܢ ܐܚܢܢ ܚܫܒܚ ܠܗ ܓܢܢ ܘܡܗܘܡܢ̈ܐ ܝܘܚ ܩܕ ܝܘܚ ܦܣܩܐ ܕܡܪܢ ܝܫܘܥ ܡܫܝܚܐ، ܐܢ ܝܘܡܐܝܬ، ܝܥܢܝ ܟܠ ܝܘܡܐ، ܠܐ ܟܠ ܝܘܡܐ، ܐܝܢܐ ܟܠ ܥܕܢܐ، ܐܢ ܠܐ ܫܡܥܚ ܠܗ ܩܠܐ ܕܪܥܝܐ ܕܝܢ ܓܘ ܢܬܢ، ܝܕܥܚ ܓܢܢ ܪܚܩܚ ܡܢܗ. ܩܠܐ ܕܦܪܘܩܢ ܓܪܓ ܗܘܐ ܡܚܝܐ ܓܘ ܢܬܝܬܢ ܟܠ ܥܕܢܐ. ܐܢ ܠܐ ܡܚܐ، ܚܝܐ ܝܘܢ ܓܘ ܚܝܘܬܝ ܘܪܒܐ ܓܠܛܐ ܒܬ ܥܒܕܢ. ܡܥܢܝܐ ܡܘܕܝ؟ ܡܥܢܝܐ ܓܪܓ ܐܢܐ ܝܗܒܢ ܠܗ ܚܝܘܬܝ ܟܠܗ ܓܘ ܐܝܕܐ ܕܡܫܝܚܐ. ܚܝܢ ܐܝܟ ܒܪܢܫܐ، ܐܝܢܐ ܩܠܐ ܕܡܫܝܚܐ ܠܐ ܩܛܥ ܡܢ ܓܘ ܢܬܝ. ܐܝܢܐ ܐܢ ܩܛܥ ܠܗ، ܬܡܐ ܒܩܛܥ ܐܘܦ ܦܘܠܚܢܐ ܕܒܥܐ ܦܪܘܩܢ ܥܒܕܚ ܠܗ ܓܘ ܚܝܘܬܢ. ܡܢܫܢ ܨܠܘܬܝ، ܡܢܫܢ ܥܪܘܢܐ، ܡܢܫܢ ܦܠܚܢ ܛܒܬܐ، ܡܢܫܢ ܩܕ ܦܚܠܢ، ܡܢܫܢ ܪܒܐ ܡܢܕܝܢ̈ܐ ܒܬ ܥܒܕܢ ܣܒܒ ܠܐ ܝܘܢ ܫܡܥܐ ܩܠܐ. ܩܐ ܗܕܟ ܐܘܐ ܨܘܡܐ ܥܒܕܚ ܠܗ ܩܕ ܩܠܐ ܕܡܫܝܚܐ ܫܡܥܚ ܠܗ ܓܘ ܢܬܢ ܒܪܘܚܐ ܘܦܠܚܚ ܛܒܬܐ ܩܐ ܐܚܘܢܘ̈ܬܢ ܘܚܬܘ̈ܬܢ ܡܘܚܒ̈ܝ. ܐܠܗܐ ܢܛܪ ܩܐ ܟܠܢ، ܐܠܗܐ ܒܪܟ ܠܢ، ܘܐܠܗܐ ܡܢܝܚ ܠܥܢܝܕ̈ܐ ܕܝܢ. ܐܠܗܐ، ܫܘܒܚܐ ܠܫܡܗ، ܦܐܫ ܗܡܫܐ ܝܩܝܪܐ، ܣܒܒ ܗܘ ܝܠܗ ܪܥܝܐ ܕܒܚ ܠܗ ܓܢܗ ܘܩܐ ܒܘܬ ܕܝܢ. ܠܐ ܝܗܘܐ ܣܢܝܩܐ ܩܕ ܕܒܚ ܠܗ ܓܢܗ، ܘܠܐ ܝܗܘܐ ܣܢܝܩܐ ܕܓܢܓܪ ܗܘܐ، ܐܝܢܐ ܐܬܐ ܠܗ ܩܕ ܦܬܚ ܠܗܘܢ ܥܝܢ̈ܢ ܐܚܢܢ ܣܡܝ̈ܐ. ܘܠܐ ܚܫܒܚ ܠܗ ܓܢܢ ܥܝܢܢ ܒܚܙܝܐ ܝܠܗ ܘܚܙܝܐ ܝܘܚ ܚܩܘܬܐ ܘܦܠܚܐ ܝܘܚ ܨܦܝܘܬܐ. ܐܠܐ ܗܘܚ ܟܠ ܥܕܢܐ ܒܨܘܡܐ ܘܒܨܠܘܬܐ ܘܛܠܒܚ ܩܕ ܠܐ ܗܘܚ ܓܘ ܚܕ ܡܢ ܕܐܢܝ ܕܚܝܐ ܕܝܢܐ ܓܢܒ̈ܐ ܘܕܝܠܗ ܕܝܘܐ ܣܛܢܐ ܘܝܢ ܗܘܚ ܕܒܝܩ̈ܐ ܒܗܩܐ. ܐܠܗܐ ܒܪܟ ܩܐ ܟܠܢ. ܐܡܝܢ. ܟܠܢ.